ໄປ ຫຼາຍຄົນກໍຫຼົບໄປແມ່ນບໍ່ລະ? ແມ່ນບໍ່ນິຊາ? ຫຼົບໄປ ຫຼີກໄປ ເອົາຕົວລອດ ຢ້ານ. ແຕ່ຂ້າພະເຈົ້າບໍ່ຫຼີກເດ້. ມຶງມາກໍສູ້ໂລດ. ຂ້າພະເຈົ້າກໍຂຶ້ນສູ້ຮອດສານ. ເຫັນບໍ່ລະ? ສຸດທ້າຍແລ້ວກໍບໍ່ມີຄວາມຜິດ. ຂ້າພະເຈົ້າມີທະນາຍຄວາມປົກປ້ອງສາມຄົນພຸ້ນ ທະນາຍຄວາມ. ມັນສູ້ບໍ່ໄຫວ ຫາເລື່ອງໃສ່ບໍ່ໄດ້. ກໍເອົາ majority ອັນນີ້ແຫຼະ ເຮົາກຳລັງເວົ້າເລື່ອງ majority ນີ້ແຫຼະ. ແລະຄົນລາວທີ່ເປັນອົບພະຍົບກັນມານີ້ນະ ຂາດສະຕິປານນັ້ນພຸ້ນບໍ? ວ່າໂຕເອງບໍ່ແມ່ນອົບພະຍົບ ວ່າໂຕເອງບໍ່ໄດ້ຮັບຜົນກະທົບຈາກລາວແດງບໍ? ຂ້າພະເຈົ້າໄດ້ຮັບກະທົບເຕັມໆມາຕະຫຼອດ. ມາໃນປະເທດທີສາມກໍມາເຈີພວກມັນທີ່ຢູ່ນີ້ຕັ້ງຫຼັກກ່ອນນີ້. ຊິບອກໃຫ້ເດີ ປະເທດການາດາເປັນຮັງຄອມມິວນິດຢູ່ກ່ອນ. ເພາະວ່າພັກຄອມມິວນິດໃນການາດາແຕ່ 1960 70 ມັນເຄື່ອນໄຫວ ມັນເຄື່ອນໄຫວຢູ່ໃນປະເທດເກເບັກ ໃນແຂວງເກເບັກນີ້ນະ. ມັນເອົາແບບຝຣັ່ງ ມັນຢາກຕັ້ງພັກຄອມມິວນິດ. ແຕ່ພັກຄອມມິວນິດໄປບໍ່ໄດ້ພີ່ນ້ອງ, ຄະແນນບໍ່ໄດ້ຈັກສຽງ, ຜູ້ແທນກໍບໍ່ໄດ້ຈັກຄົນ. ແລ້ວເຂົາກໍຈັບຫົວໜ້າຄອມມິວນິດການາດາອີກ ທີ່ໄປຮັບເງິນຈາກຣັດເຊຍມາ, ໄປຮັບເງິນຈາກຈີນມາ, ມັນຈັ່ງໄປບໍ່ໄດ້. ທາຕາຣາ ເຂົາຈັບ ເຂົາຖືວ່າເປັນສະປາຍ ເປັນເອສປຽງ ເຮັດວຽກໃຫ້ຣັດເຊຍ. ເຂົາຈັບຫົວໜ້າຄອມມິວນິດໃນການາດາ. ພັກແຮງງານການາດາກໍຢາກເປັນຄອມມິວນິດ. ສຸດທ້າຍແລ້ວ ຂະໜາດຝ່າຍຊ້າຍການາດາກໍຍັງຈັບພວກຄອມມິວນິດ ພີ່ນ້ອງ. ເຫັນບໍ່ລະ? ຂ້າພະເຈົ້າມາຕົກປີ 1986 ມາຕົກການາດາ 86 ເດ້. ວັນທີ 16 ເດືອນ 10 1986 ພີ່ນ້ອງ ມາຮອດການາດາ. ຊັກຊ້າຫຼາຍປານໃດ, ແຕ່ຂ້າພະເຈົ້າກໍພາລູກພາເຕົ້າມາຮອດ. ເປັນອົບພະຍົບມາເດ້, ໜີໄພການເມືອງເດ້. ເຫັນບໍ່ລະ? ມາຮອດປຶບ ເຈົ້າໄປເຂົ້າສະມາຄົມ, ຖືກເຂົາກວາດລ້ອມມາໄປເບິດ. ເຂົາມາຢູ່ກ່ອນແລ້ວ, ເຂົາຝັງໂຕກ່ອນແລ້ວ ພວກຄອມມິວນິດນັ້ນນະ. ຫົວໜ້ານັກຮຽນນັກສຶກສາຢູ່ນີ້ ມັນບໍ່ກັບ. ມັນແຕ່ງຕັ້ງເປັນທູດ, ເຂົາຮ້ອງວ່າບໍ່ແມ່ນທູດທາງການຂອງມັນ, ທູດລັບຂອງມັນ, ພວກເຮັດວຽກໃຫ້ມັນ. ມັນແຕ່ງຕັ້ງໃຫ້ເຮັດຢູ່ນີ້, ປັກຫຼັກຢູ່ນີ້. ເຮົາມາ ມັນກໍໄປຕ້ອນເອົາໂລດ. ສະມາຄົມການາດາ, ສະມາຄົມລາວເກເບັກ ມັນໄປຮັບຕ້ອນ. ຄົນລາວກໍວ່າໜີ້ບຸນຄຸນມັນເດ້, ມັນໄປຫາເດ້, ມັນໄປເປັນນາຍພາສາແປໃຫ້. ແຕ່ຂ້າພະເຈົ້າບໍ່ໄດ້ເປັນໜີ້ບຸນຄຸນພວກມັນ. ຂ້າພະເຈົ້າບໍ່ໄດ້ຕ້ອງການນາຍພາສາ, ຂ້າພະເຈົ້າເວົ້າເອງ, ແປເອງ, ເຮັດເອງນະ. ແລະພີ່ນ້ອງຂ້າພະເຈົ້າ, ພວກຂ້າພະເຈົ້າປະກັນເອົາເອງ, ລູກຫຼານຂ້າພະເຈົ້າປະກັນເອົາ, ນ້ອງນຸ່ງປະກັນເອົາ, ກໍເລີຍບໍ່ໄດ້ເປັນໜີ້ບຸນຄຸນພວກມັນ. ເວລາໄປເຮັດການ, ຂ້າພະເຈົ້າກໍບໍ່ໄດ້ອາໄສພວກມັນ. ເຫັນບໍ່ລະ? ນີ້ ເວລາໄປຫຍັງກໍບໍ່ໄດ້ອາໄສພວກມັນ, ກໍເລີຍບໍ່ໄດ້ເປັນໜີ້ບຸນຄຸນພວກມັນ. ພວກໃດທີ່ໄປເປັນໜີ້ບຸນຄຸນພວກມັນ ເກງຂາມໝົດ, ຢ້ານມັນເບິດ, ມັນເວົ້າຫຍັງກໍເຊື່ອເບິດ. ກໍຄືຂ້າພະເຈົ້າແລ້ວ ບັກເຕ້ຍມັນປະກາດວ່າມັນຊິພັດທະນາປະເທດລາວ, ມັນຊິໃຫ້ເຫັນກັບຕາມັນວ່າ ມັນຊິສ້າງແບັດເຕີຣີແຫ່ງເອເຊຍ, ມັນໄປເປັນທີ່ປຶກສາໃຫ້ເຂົາສ້າງແບັດເຕີຣີແຫ່ງເອເຊຍພຸ້ນໃດ໋ ບັກເຕ້ຍນີ້ນະ. ໄປຮັບຫຼຽນມາຫຼາຍຫຼຽນເດ້. ນັ້ນ ນີ້ແຫຼະ ພີ່ນ້ອງຮູ້ຈັກແລ້ວບໍ່ບາດນີ້ນະ? ແຕ່ຂ້າພະເຈົ້ານີ້ບໍ່ໄດ້ສົນໃຈນຳຫົວມັນ ບັກເຕ້ຍ, ມຶງບໍ່ແມ່ນພໍ່ກູ, ກູຊິໄປຟັງຄວາມມຶງຫຍັງ? ຂ້າພະເຈົ້າມີເອກະລາດ, ມີສິດທິເສລີພາບໃນການຕໍ່ສູ້, ຕໍ່ສູ້ກັບລະບອບຄອມມິວນິດ, ຕໍ່ສູ້ກັບລະບອບຜະເດັດການ. ເປັນອົບພະຍົບນີ້ເປັນຕົງກັນຂ້າມກັບພວກນີ້. ແບັດເຕີຣີແຫ່ງເອເຊຍກໍຖ້ວມດັງ. ດຽວນີ້ຄວາມຜິດແບັດເຕີຣີເອເຊຍນີ້ ຮ້ອນຮອດໄທພະຍາລາດອິນຕາ. ບັກສອນໄຊຕ້ອງມາເລ່ຍໄລ່ເງິນນຳລາວອົບພະຍົບ. ບັກໜ້າຈືດໜ້າຈາງກໍແລ່ນເອົາເງິນໄປຖວາຍເຄນມັນ, ບໍ່ໄດ້ແຈ້ງລັດຖະບານພີ່ນ້ອງ, ເອົາເງິນໄປບໍ່ແຈ້ງລັດຖະບານ. ເທື່ອໜ້າຂ້າພະເຈົ້າຊິຟ້ອງອີກເລື່ອງນີ້ນະ, ມັນເອົາເງິນໄປບໍ່ແຈ້ງລັດຖະບານເດ້. ມັນເອົາເງິນແລ່ນໄປວໍຊິງຕັນພຸ້ນ. ໃຫ້ມັນເອົາ, ຫ້ມັນເອົາ ດຽວຂ້າພະເຈົ້າຊິເອົາກັບມັນ ຊິຫຼິ້ນກັບມັນ ເອົາຕຳຫຼວດເຟເດໂຣມາອີກ ຄືຂ້າພະເຈົ້າເຮັດຊຸດກ່ອນນັ້ນແຫຼະ. ຫ້ວຍ ຫຳຫົດຕົດແຕກໄປຕິ. ເຂົາກວດຄືກັນເດ້ພີ່ນ້ອງ. ມັນຕົວະມັນຫຼອກຄົນ. ຜູ້ໜຶ່ງຂາຍຄຳ ຜູ້ໜຶ່ງຂາຍໄຟຟ້າ ຜູ້ໜຶ່ງຂາຍປ່າໄມ້ ເປັນມະຫາເສດຖີ ສ້າງຄວາມເດືອດຮ້ອນໃນປະເທດລາວ ແລ້ວແລ່ນມາການາດາ. ໂອ້ຍ ປະຊາຊົນລາວນ້ຳຖ້ວມ ພີ່ນ້ອງ ອີດູສົງສານແດ່. ເຂົາທຸກເຂົາຍາກໄດ໋. ແຕ່ຖາມວ່າເສດຖີໃນວຽງຈັນມັນໄປໃສ? ລັດຖະບານທີ່ມັນຮັ່ງມັນໄປ ໄມ່ມີ ມັນໄປໃສ? ອັນນີ້ແຫຼະ ມັນໄປໃສລະ? ນີ້ ເຈົ້າ ຂອບໃຈຫຼາຍ ນິຊາ ນິຊາຕະ ນິຊາຕະ ນິຊາຕາເນາະ. ມັນໄປໃສລະ? ອວດຮັ່ງອວດມີ ອວດລ່ຳອວດລວຍ ອວດເກັ່ງ ຊິມາເດືອດຮ້ອນຫຍັງຄົນອົບພະຍົບໜີໄພການເມືອງ ຫາເຊົ້າກິນຄ່ຳ. ເຫຼືອແຕ່ກິ່ງໃບໄມ້ຊາກໄມ້ທີ່ເຫຼືອຈາກແກວຕັດໄປຂາຍ ແມ່ນ ນີ້ ແບັດເຕີຣີແຫ່ງເອເຊຍ ມັນເປັນໄອເດຍຈີນ. ຈີນເອົາໄວ້ຮອງຮັບລົດໄຟ ແລະ ຮັບຮອງຈາກເຂື່ອນສາມຜາ ໄມ່ໃຊ່ຄົນລາວໄປຄອນເຊົາພາກລັດດອກ. ໂອ້ຍ ປານໃຜຊິບໍ່ຮູ້ ຕາຕາຣາ ເຂົາຈ້າງດັອກເຕີຄົນໄທຜູ້ໜຶ່ງໄປຢູ່ຫັ້ນນະ ໄປໃຫ້ຫົວຄິດບັກທອງລຸນ ໃຫ້ຫົວຄິດບັກສອນໄຊ ໃຫ້ຫົວຄິດບັກນີ້ນະ ເຂົາຈ້າງໄປ. ຂ້າພະເຈົ້າເຄີຍເວົ້າຊື່ຫຼາຍເທື່ອແລ້ວ ມັນໄປປະຈຳຢູ່ລາວເປັນ 10 ປີພຸ້ນ ມັນບໍ່ແມ່ນຈີນຈັກດີ້. ຈີນແຕ່ກີ້ກໍບໍ່ໄດ້ເຂົ້າມາແຕ່ກີ້ນັ້ນ ຈີນບໍ່ຖືກກັນກັບຫວຽດນາມ ມັນເຂົ້າມາບໍ່ໄດ້ແຕ່ກີ້ນັ້ນ. ບັກສົມສະຫວາດ ເລັງສະຫວັດ ມັນມາຕ່າງປະເທດນີ້ ມັນໄດ້ຄວາມຄິດຈາກພວກນີ້ ມັນຈັ່ງໄປສະເໜີຈີນ. ເຂົ້າໃຈແລ້ວບໍ່? ຢ່າຊິມາຕົວະຂ້ອຍ ຂ້ອຍຕາມເບິດເລື່ອງນີ້ນະ. ຂ້ອຍເປັນຄົນລາວແທ້ໆ ຂ້ອຍຮູ້ຈັກວ່າໃຜເຄື່ອນໄຫວຫຍັງ. ບັກສົມສະຫວາດມາເຄື່ອນໄຫວຢູ່ອາເມລິກາ ໂຄສະນາຊວນເຊື່ອໃຫ້ຄົນລາວໄປລົງທຶນ ຂົນກັນໄປຫຼາຍລຳລົດ. ຄະນະທຳອິດຂອງບັກເສລີ ເທບພະພອນນີ້ນະ ກັບພວກມົ້ງໃນອາເມລິການີ້ເຄື່ອນໄຫວໄປ ສະໄໝບັກຫ້ຽມ ພົມມະຈັນ. ເຈົ້າວ່າຂ້ອຍບໍ່ຕາມຫວາ? ຂ້ອຍຕໍ່ຕ້ານພວກນີ້ມາຕັ້ງແຕ່ໃດ ຂ້ອຍຮູ້ຈັກນະ. ສະບາຍດີ ພອນໄຊ. ດັ່ງນັ້ນພີ່ນ້ອງ ມັນບໍ່ແມ່ນວ່າຈີນໄດ້ມາເຮັດເດ້ ຈີນມັນເຂົ້າມາບໍ່ໄດ້ ຄັນພວກນີ້ມັນບໍ່ເຮັດ. ພວກນີ້ມັນແລ່ນປຶກສາ ມັນເອົາພວກລາວນອກໜ້າໂງ່ນີ້ໄປປຶກສາ. ພວກນີ້ກໍໄປສົມຮູ້ຮ່ວມຄິດເຮັດເຂື່ອນໄຟຟ້າ ແລ້ວໄປເອົາທຶນນຳຫວຽດນາມ ໄປເອົາທຶນນຳທະນາຄານໂລກ. ມີບັກໜຶ່ງ ຂ້າພະເຈົ້າດ່າມັນ ມັນເມືອຢູ່ລາວ ມັນໄປສ້າງເຂື່ອນໄຟຟ້າໂຕເອງມັນນັ້ນແຫຼະ. ບັກຫຼັງບັກກໍຕາຍແລ້ວ ມັບແລ້ວ. ຫຼາຍບັກຕາຍໄປແລ້ວພີ່ນ້ອງ. ສະໄໝບັກຈຸມມາລີກໍມີຄົນແລ່ນເມືອນັ້ນ. ສະໄໝບັກຂຽດຂາຄຳເຕ້ຍກໍມີ. ແຕ່ຜົມກໍມີແຫຼ່ງຂໍ້ມູນຂອງຜົມ ເພາະເຂື່ອນສາມຜາມັນໄມ່ປ່ອຍນ້ຳໄມ່ໄດ້ ມັນຕ້ອງລະບາຍລົງມາຂ້າງລ່າງ. ອັນນັ້ນແມ່ນບໍ່ກ່ຽວກັນ ມັນຄົນລະເລື່ອງ. ອັນນີ້ເວົ້າເຂື່ອນໃນລາວ. ເຂື່ອນສາມຜາເຮົາເວົ້າແຕ່ດົນ. ເຂື່ອນໄຊຍະບູລີເຮົາກໍເວົ້າແຕ່ດົນ. ເຮົາຕໍ່ຕ້ານຕັ້ງແຕ່ດົນ, ຄົນໄທກໍຕໍ່ຕ້ານເຂື່ອນໄຊຍະບູລີນະ. ແຕ່ວ່າຜົນປະໂຫຍດເຂົາມັນເຍີະ. ໄຟຟ້າການຜະລິດມີຜົນປະໂຫຍດເຍີະ, ເຂົາກໍເຮັດ. ເຫັນບໍ່ລະ? ເຂື່ອນນ້ຳເທີນກໍໄປ ພວກ EDF ຂອງຝຣັ່ງເສດກໍຜົນປະໂຫຍດເຍີະ, ມັນກໍເຮັດ. ມັນບໍ່ໄດ້ສົນໃຈຄົນລາວຊິຕາຍຊິຢາກດອກ. ເຂົາບໍ່ໄດ້ສົນໃຈ. ເຂົາເວົ້າເລື່ອງຜົນປະໂຫຍດ. ເຫັນບໍ່ລະ? ອັນນີ້ແຫຼະ ຂໍ້ມູນອະໄລ ຈະຮູ້ທໍ່ຄົນລາວບໍ່ລະ? ຮູ້ໝົດຄົນລາວນັ້ນ. ເຈົ້າກໍໄດ້ແຕ່ຂໍ້ມູນທີ່ເຂົາລາຍງານປອມມາຕິເຈົ້າ. ອັນໃດຊິເຂົ້າຂ້າງ ອັນໃດຊິໄດ້ຜົນປະໂຫຍດ ເຂົາກໍລາຍງານເຈົ້າ. ເຈົ້າໜ້າທີ່ໄທກໍເຊື່ອເຂົານັ້ນແຫຼະ ເຂົາເວົ້າຫຍັງກໍໄດ້. ຄັນຊັ້ນເຈົ້າຊິໄປຟ້ອນລຳວົງນຳເຂົາຫວາ? ລາວແດງມັນຕົວະເຈົ້າ ມັນຕົ້ມເຈົ້າເທົ່າໃດ? ຕົວະໃຫ້ເຈົ້າໄປສ້າງປະເທດໃຫ້ມັນພຸ້ນແຫຼະ. ເອົາ ມາສ້າງໂຮງຮຽນ ມາສ້າງຖະໜົນ ມາສ້າງສະໜາມ ເອົາ ມາເຂົ້າ ມາສ້າງອັນໄຟຟ້າ ເຂື່ອນໂຮງໄຟຟ້າ ຫົງສາ ໄຟຟ້າຖ່ານຫີນ ໃນປະເທດໄທສ້າງໄມ່ໄດ້ ແຕ່ສ້າງໄດ້ໃນປະເທດລາວ. ນີ້ມັນເວົ້າໄປເຍີະໄດ໋ນີ້ໄດ໋. ແບບກັບຂະເໝນນັ້ນແຫຼະ ພວກເຈົ້າບໍ່ຕ້ອງເວົ້າຫຍັງດອກ ຜົນປະໂຫຍດທັບຊ້ອນ. ຖືກຕ້ອງ ຕົວະ ເຈົ້າບໍ່ຕ້ອງເຊື່ອ ມັນຕົວະ. ເຈົ້າຍັງບໍ່ເຂົ້າໃຈວ່າລາວແດງຕົວະໄທ ມັນເກັ່ງເດີ ຕົວະເຈົ້າ ມັນຕົວະເດີ. ເຈົ້າຍັງບໍ່ທັນຮູ້ວ່າມັນຕົວະ. ດຽວນີ້ພວກຄົນໄທກໍຫຼົງໄປບໍ່ແມ່ນນ້ອຍ ມັກໄປນຳລາວແດງຫຼວງຫຼາຍໄພມາກ. ເຊື່ອນີ້ ຄັນບໍ່ແມ່ນນະ ເຈົ້າບໍ່ມັກລັດຖະບານ ແຕ່ເຈົ້າເຊື່ອທິດສະດີຂອງມັນ. ບັກຈັກຈັນນີ້ມັນເວົ້າເກັ່ງເດີ ເຈົ້າວ່າເຈົ້າບໍ່ຫຼົງນະ ເຈົ້າຫຼົງເດີ. ລັດຖະບານໃດມາຊິບໍ່ຫຼົງມັນ. ພີ່ນ້ອງຄົນໄທເອົາຫົວໂລດ ເຈົ້າຫົວໂລດວ່າເຈົ້າບໍ່ໄດ້ຫຼົງມັນນັ້ນນະ. ຂ້ອຍໄປເບິ່ງການຕໍ່ສູ້ການເຄື່ອນໄຫວຄົນໄທນະ ກຽດຊັງອາເມລິກາ ກຽດຊັງມະຫາອຳນາດ ກຽດຊັງປະເທດເສລີ ແລ່ນນຳຈີນ. ອັນນັ້ນແຫຼະການເມືອງລາວແດງຍົວະເຈົ້ານະ. ລັດຖະບານກໍໄດ້ປະໂຫຍດ. ມັນບອກວ່າ ພີ່ ປະເທດລາວມີຜູ້ຍິງເຍີະນະ ຜົນປະໂຫຍດເຍີະນະ. ນາຍທະຫານໄປກະຂາລອຍລົງມາໂລດ ເຈົ້ານາຍໄປກະຂາລອຍມາໂລດ. ເປັນຫຍັງ ຊິບໍ່ຈິງບໍ? ມັນມີຈິງເບິດເລື່ອງນີ້ນະ. ຢ່າໃຫ້ຜົມພູດເຖາະນາ ໄມ່ຢາກພູດເລື່ອງນີ້ນະ ຂໍອຸບໄວ້ກ່ອນນະ. ເຖິງຂະໜາດນັກການເມືອງກໍຍັງເສຍຫົວນະ. ຂ້າພະເຈົ້າໄປເວົ້າເລື່ອງປະຊາທິປະໄຕນີ້ນະ ມັນປະສານງານປຶບປັບ ຈະຈັບໄປຮ້າຍພຸ້ນນະ. ຈະຈັບໄປຮ້າຍພຸ້ນໄດ໋. ອັນນີ້ແຫຼະພີ່ນ້ອງ ເພາະວ່າເພິ່ນຄິດວ່າລາວແດງຊິຊ່ອຍເພິ່ນໄດ໋. ເພິ່ນລືມຕອນວ່າມັນຍິງຍົນເພິ່ນຕົກຢູ່ອັນຮົ່ມເກົ້າ ເພິ່ນລືມໄດ໋ນະ. ມັນອອກມາໂຄສະນາຊວນເຊື່ອ ມັນບໍ່ແມ່ນທຳມະດາ ມັນເວົ້ານະ. ມັນວ່າມັນດີໄດ໋ ເອົາຊະນະໄທໄດ້ ມັນວ່າ. ເປັນໄດ ມັນເວົ້ານະ. ແຕ່ດຽວນີ້ເພິ່ນລືມແລ້ວ ລືມແລ້ວ. ເພິ່ນລືມແລ້ວ. ລັດທິຄອມມິວນິດຕອນນີ້ ປາກົດວ່າຊອບທຳແລ້ວ ສຳລັບໃນສາຍຕາຂອງພວກເພິ່ນນະ ຊອບທຳແລ້ວ. MOU ກໍຫາກິນນຳກັນແລ້ວ ກໍຊອບທຳໄປແລ້ວ ຖືກຕ້ອງກັນໝົດແລ້ວ. ນັ້ນ ອັນນີ້ແຫຼະພີ່ນ້ອງ ຂ້າພະເຈົ້າບໍ່ໄດ້ຢາກວ່າໃຫ້ພີ່ນ້ອງຄົນໄທດອກ ຢາກວ່າໃຫ້ເຂົ້າໃຈວ່າລາວແດງມັນກິນສະໝອງເຈົ້າໂດຍເຈົ້າບໍ່ຮູ້. ມັນທຳທ່າໂງ່ໆ ທຳທ່າຊື່ໆ ທຳທ່າໃບ້ໆ ແຕ່ມັນຫຼອກເຈົ້າໄປຫຼວງຫຼາຍແລ້ວ. ໄປສ້າງຂົວໃຫ້ນາ ສ້າງຂົວຂ້າມແມ່ນ້ຳຂອງໃຫ້ໜ່ອຍ ຂໍຢືມເງິນໜ່ອຍ. ນັ້ນແຫຼະ ທັງໝົດນັ້ນແຫຼະ. ຄັນແນວບໍ່ດີເຂົາກໍວ່າໄທເທົາ ຄັນແນວບໍ່ດີເຂົາກໍວ່າຈີນເທົາ. ທີ່ຈິງນະໂຍບາຍການເມືອງມັນມາຈາກນັ້ນ. ນີ້ ມັນມາຈາກນັ້ນແຫຼະ. ຄັນອັນໃດບໍ່ດີກໍວ່າເທົາ. ເຂົາກໍບອກວ່າເປັນສີເທົາໆ. ຖາມວ່າໃຄລະເປັນເທົາ? ຫຶ? ຈະຊີ້ໄປໄໝເປັນເທົານະ? ດັ່ງນັ້ນພີ່ນ້ອງ ຄົນໄທເວົ້າພາສາລາວກັນ ເວົ້າເຂົ້າໃຈກັນງ່າຍໆເນາະ. ເວົ້າວ່າຜະເດັດການແລ້ວກໍແລ້ວກັນເນາະ. ຜະເດັດການ. ແລ້ວເປັນຫຍັງເຂົາຈັ່ງເວົ້າວ່າເທົາ? ຄັນອັນໃດບໍ່ດີກໍໄທເທົາ ຈີນເທົາ. ຕົວເອງບໍ່ໄດ້ເທົາໃດ໋ ຕົວເອງນະເປັນດີເບິດ. ຖ້າຕົວເອງມີອຳນາດ ຈະໃຫ້ມັນມີເທົາອະໄລ? ມັນຈະມີໄດ້ໄໝລະ ຖ້າຕົວເອງເປັນຄົນດີນະ ຄອງບ້ານຄອງເມືອງນະ ໃຫ້ມັນມີເທົາທຳໄມລະ? ມັນມີອຳນາດ ແຕ່ມີຄວາມຊື່ສັດສຸດຈະລິດ ມີຄວາມເປັນທຳ. ຄອມມິວນິດໄມ່ເອົາ ຜະເດັດການໄມ່ເອົາ ເອົາປະຊາທິປະໄຕຢ່າງດຽວ ພັດທະນາປະເທດ.